ଗୋଗଟରୁ ଚନ୍ଦ୍ର ବୀର, ଏଇ ଗୋଗଟରୁ ଚନ୍ଦ୍ର ବୀର ହେଲି ବାହାର ଦିଶେ ସୁନ୍ଦର। ହେ ଗୋଗଟରୁ ଚନ୍ଦ୍ର ବୀର ଭାଇ ହେଲି ବାହାର। ହେ ଗୋଗଟରୁ ଚନ୍ଦ୍ର ବୀର ହୋ ହେଲି ବାହାର। ଦାଢ଼ି। ହଁ, କେନ୍ତା ନି ହେଲେ? ଛୁଆ ଚୋର, ଛୁଆ ଚୋର ଏଟା। ଆରେ ମୁଣ୍ଡ ନେ ଜରି ପଗଡ଼ିଏ। ଓଇ! ଅଣ୍ଟା ନେ ଘଣ୍ଟି ଖାକୁଡ଼ି ହୋ, ହସ୍ତେ ଧରି କେନ୍ଦୁ ବାଟିଏ। ଓଇ! ଲେଞ୍ଜେ। ଗେଞ୍ଜେ। ଅଧାନେ ସେ ମୋର୍ ତେଜରାଜ ଘିବାଲା ମୋର୍ ଭାଇ, ହଁ, ହଁ। ଏହି ଚନ୍ଦ୍ରସେନା କଳାର ଦେଖିକରି କୃତକୃତ ହେଇକରି, ହଁ। ଲେନେ କେତେ ପେଲା ଲାଗେ? କିଛି ଗୁଟେ ଭାରତ ମୁଦ୍ରା ପେଲେଇଛେ। ହଁ। ସେହି ଗଣେଶ ପେଟୁ ମା ସରସ୍ୱତୀ ତାଙ୍କର କଣ୍ଠରେ ବିରାଜମାନ ହଉ ବୋଲାନ୍ ଦେଖବାର। ହରି ବୋଲ। ତାଙ୍କର ଦୁଃଖ ସୁଖ ନିବାରଣ ହଉ ବୋଲାନ୍ ଦେଖବାର। ହରି ବୋଲ। ତାଙ୍କର ଚଲାବାଟରେ ପୁଷ୍ପବୃଷ୍ଟି ହଉ ବୋଲାନ୍ ଦେଖବାର। ହରି ବୋଲ। କେବଳ ମାତା ପିତାଙ୍କର ଆଶୀର୍ବାଦ ସଦା ସର୍ବଦା ମସ୍ତକରେ ଲାଗିଥାଉ ବୋଲାନ୍ ଦେଖବାର। ହରି ବୋଲ। ଏଇ ରାଧାକୃଷ୍ଣଙ୍କର କଳା ବି ତାହାକେ ଟିକେ ଲାଗିଥାଉ ବୋଲାନ୍ ଦେଖବାର। ହରି ବୋଲ। ଆଲେ ଆମର ମାନି ନନ୍ଦୀକେ ଫାନି ଦେମି ବିଜୟ ବୋଲ। ହଁ, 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 ହଁ। ଏଇ! ଭାଇ ଟିକେ ନାଚବା ମୋର୍ ସାଙ୍ଗେ। ନା। ମୋର୍ ଭାଇ ଟିକେ ନାଚବା। ନାଚବା। ଆରେ ମୁଣ୍ଡରେ ଜରି ପଗଡ଼ିଏ, ଅଣ୍ଟାନେ ଘଣ୍ଟି ଖାଗୋଡ଼ି ହୋ, ଅଣ୍ଟାନେ ଘଣ୍ଟି ଖାଗୋଡ଼ି। ଏ ମୁଣ୍ଡନେ ଜରି ପଗଡ଼ି, ଅଣ୍ଟାନେ ଘଣ୍ଟି ଖାଗୋଡ଼ି, ହସ୍ତେ ଧରି କେନ୍ଦୁ ବାଡ଼ି। ଇନ ବାଜନା କେ ବାବା? ଲାଜେ କାଣା ଯାଉଛୁ? ଲାଜେ କାଣା ଯାଉଛୁ? ଲାଜେ ହୋ। ଲାଜେ ନି ହୋ। ହଁ। ଢୁଲିଆ କେ ଆଜ ଦେଖୁ ତ ଚୁନ୍ନା ହେଇଯିବା। ହଁ, କାଣା ଚୁନ୍ନା ହେତା? ଇଟା ଅଭି ବୁଢ଼ା। ଓହୋ, ଇଟା ଅଭି ବୁଢ଼ା ବୋଲୁଥିଲା ନ। ଅଭି ବୁଢ଼ା ନାଇଁ ସେ, ଅଭି ବୁଢ଼ା ଚାଲା। ଯେ ମୋର୍ ଗହନା କେ ଚାହି କରି। ହଁ। ତୋର ମର୍ଦନ ବି କଥା କହେବା। କାଁ ବୋଲବା? ତୋର ଟୁଣ ନାଇଁ। କାଁ ବୋଲବା? ମୋର୍ ଲାଷ୍ଟ ପଦ କେ କାଁ ବୋଲବା ଜାଣିଛୁ? କାଁ ବୋଲବା? ଖପ ଖପ, ଖପ ଖପ, ଖପ ଖପ, ଖପ ଖପ, ହଁ। ଖପ ଖପ, ଖପ ଖପ। ବାସ୍, ବାସ୍, ବାସ୍। ଯଦି ପ୍ରକୃତରେ ଅଭି ବୁଢ଼ା ଛୁଆ ଯଦି ହେଇଥିବି ନି, ହଁ। ଇଟା ମୋର୍ ଇଟା ବି କହେବା। ଠିକ୍ ଅଛି। ହଁ? ହଁ। ଚିମା? ହଁ। ଆରେ ମୁଡ଼ନେ ଜରି ପଗଡ଼ି, ଅଣ୍ଟାନେ ଘଣ୍ଟି ଖାଗୁଡ଼ି ହୋ, ହସ୍ତେ ଧରି କେନ୍ଦୁ ବାଡ଼ି। ଖଣ୍ଡେ ବୋହି ଦଧି ଭାର, ଖଣ୍ଡେ ବୋହି ଦଧି ଭାର, ଆସଇ ବୀର, ଗୋଗଟରୁ ଚନ୍ଦ୍ର ବୀର ହେଲି ବାହାର। ଆରେ ବାବୁ, ଗୁଟେ କଥା। ହଁ? ଯଦି ଏକଲା ଜଣେ ସକାଳ ପୁଆ ତ ବିଛନା କରବୁ, ଶୁଇଲୁ ଆର୍ କେତେ ବେଲକେ? ଶୁଇବୁ ଆର୍ କେତେ ବେଲକେ ବୋ? ସମାଜ କାହାକେ ଅପେକ୍ଷା ନି କରେ। ହଁ, ହଁ। ଆମ ନନୀ କେ ଦେଖିଛ କାଁ ବୋଇଲି? ତମର ନନୀ? ହଏ। କେଡ଼େଟା? କେଡ଼େଟା? ଫେର୍ କେଡ଼େଟା? ଏଡ଼କିଟା। ଆର୍ କେଡ଼େଟା? ପରର ଘରକେ ଘଟି ଯିବାର ପତ୍ରିକା। ଓହୋ, ଚାବି ଖିଆ ପତ୍ରଟା। ଚାବି ଖିଆ ପତ୍ରିକାଟା ବେଲା। ବୋଇଲେ ତମର ନନୀ କେ ଡାକବ। ଏ ମନସୁର ନନୀ। ଏ ନନୀ ସୁର ନନୀ ବୋଇଲା କେ ହେ ଆଡ଼େ ନନୀ ଗୁଟେ ହଁ, ହଁ କରୁଛେ ହୋ, କରବା। ଯାଉଛେ ଯେ ହୋ। ହଁ? ନାଇଁ ହୋ, ଯାଉଛେ ହୋ। ହଁ, ହଁ, ହଁ। କେନ୍ତା? ହଁ? ନନୀ ନୁହଁ। କେନ୍ତା? ନୁହଁ ଏ। ବୋଇଲେ? ନାଇଁ ସେ। ହଇ! ଏ ମନସୁର ନନୀ। ଚଲୋ। ହଁ, ଧାନେ। ହଁ। ଏ ବଇନ ସୁରୁ ନନୀ ବଇନି ବେଲକେ ନି କେଁ? ହଁ। ହେ ନନୀ ଗୁଟେ ଦେଖ ତ କେନ୍ତା ମୁନି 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 ହସୁଛେ ଯେ। ହଁ, କାଁ ହେଲା ଯେ? ହଁ। ତମେ ବୁଝି ନି ପାରଲ? ନାଇଁ ବୁଝି ପାରଲି। ଆମ ନନୀ କେତେ ସଇ ସଙ୍ଗେ ତ ମକର, ଆମଫୁଲ, ଲିମଫୁଲ, ଜାମଫୁଲ, କୁରେ ଫୁଲ ବସିଥିଲା। ମକର, ଢକର, କକର ବସିଥିଲା ବୋ। ମୋର୍ ଦାଦା ଚନ୍ଦ୍ରସେନା ମତେ ଡାକିଛେ ବୋଲିକେ ନନୀ ମୁନି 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 ହସୁଥିଲା। କେନ୍ତା ସେ ନନୀ ଅଟକି ଗଲା? ମେଛା ନି ଦେଖବାର ବୁଢ଼ା, ଆର୍ ମେଛାକେ ଦେଖି ନନୀ ସରପଟି ଗଲା। ଯେ ତମର ନନୀ ନାଁ ଗାଁ ଅଛେ କି ନାଁ? ଅଛେ, ଗାଁ ଅଛେ, ଲେଞ୍ଜ ଅଛେ, ମୁଡ଼ ଅଛେ, କାନ ଅଛେ, ନାକ ଅଛେ, ସବୁ ଅଛେ। ଏ ନାଁ ଗାଁ କହିଲୁ, ଲେଞ୍ଜ କେନ୍ତା ବୋଇଲୁ? ଏ, ଏ ସୁରୁ ନନୀ ବୋଲିଆ ଲାଗଲା ମତେ। ତାହେଲେ ନନୀକେ ଡାକିଦେମାର କଥା। ହଁ। ଡାକିଦେମା। ଡାକ। କେନ୍ତା ପତ୍ରେ ଡାକିଦେମା? ନନୀ ଯେନ୍ତା ଥରିକେ ଆସବା, ହେନ୍ତା ପତ୍ରେ ଡାକମା। ହଁ, ହଁ। ପଦ ଆକାରରେ ଯିମାକେ ଟିକେ ବୋଲଛେ। ବେଶ, ବେଶ, ବେଶ। ଆହା ତାରି ନାଇଁ ସେ। ହଁ। ଫ୍ୟାସନ ଟିକେ ଚେଞ୍ଜ କରିଦେମା। ହଁ। ହେଁ? ହେ ଲା ଲା ଲା।